ལྷན་རྒྱས་ཚང་མ་ལ་ཇུ་ལེ། ལྷན་རྒྱས་ཨི་གནས་ཚུལ་ཀུན་ན་པོ་ང་འཇིགས་མེད་དང་མོ། ལ་དྭགས་པར་ལི་མེན་ཊ་རི་སར་ན་སི་རི་ཊར་ནིང་ཨོ་ཕི་སར་སན་ཏོཤ་སུག་དེབ་དང་ཨ་སིས་ཊེན་ཊ་རི་ཊར་ནིང་ཨོ་ཕི་སར་པོས་ཊལ་བེ་ལེཊ་བསོད་ནམས་ནོར་བུ་ཀུན་ནིས་ PVC དང་ཨེབ་སེན་ཊི་བོ་ཊིང་ཕེ་སི་ལི་ཊི་ཕི་ཡ་སྐོས་ཏེ་ཡོད་ཁན་ནི་པོ་ལིང་ཊིམ་ཀུན་ལ་རྫོང་དཔོན་ནི་ཀོན་ཕ་རེན་སི་ཧོལ་ལི་ནང་ང་སྦྱོང་བརྡར་སལ་ལ་མཛད་དེ་ནོག། ཨི་སྦྱོང་བརྡར་བོ་འདེམས་བསྐོའི་ལས་བྱེད་པ་ཀ་གུན་ཞབས་ཏོག་ཁག་ཅན་དང་དགུང་ལོ་85སང་མཐོ་བ་ལོན་ཁན་ཁྲོམ་མི་རྒན་པ་དང་གཟུགས་གཞིའི་ཐོག་ནེ་དམིགས་བསལ་ལི་དཀའ་ལས་ཡོད་ཁན་ནི་འདེམས་ཤོག་སལ་ཁན་ཀུན་ནི་འདེམས་ཤོག་ལེན་ཅེས་སི་ཕི་ཡ་སྐོས་ཏེ་ཡོད། ཁོང་ཀུན་ནི་ཕི་ཡ་གྲ་སྒྲིག་ཅོ་མཛད་དེ་ནོག། རི་ཊར་ནིང་ཨོ་ཕི་སར་སན་ཏོཤ་སུག་དེབ་བི་SDM ཀུན་ལ་ཨི་ཚིར་ཀ་ཀུན་ཁྲི་ཏིག་ཀུན་ནི་ཀ་ལྡན་ཅོས་ཏེ་དུས་ཚད་བོར་ཏེ་ཡོད་ཁན་ནི་སང་སྔོན་ལ་ཆ་ཚང་གྲུབ་ཅེས་བློ་འགེལ་ཐུབ་པ་ཅོ་གོས་མོལ་ལ་མཛད་ཏོག། ཨི་དུས་ARO པོས་ཊལ་བེ་ལེཊ་བསོད་ནམས་ནོར་བུའི་པོས་ཊལ་བེ་ལེཊ་ཀུན་ནི་ཕི་ཡ་ཕོམ་སོ་སོ་ཡོད་ཁན་དང་ཨིན་ཝེ་ལོབ་ཡོད་ཁན་ཀུན་ནི་སྐོར་ཡང་ཕོམ་ཀུན་སྐང་ཅེས་སི་ཚིར་ཀ་ཀུན་ནི་སྐོར་ལའང་ཞིབ་གསལ་ཆ་ད་མཛད་དེ་ནོག། པོས་ཊལ་བོ་ཊིང་མེ་ཟླ་བའི་ཚེས་11གི་ཞག་ག་འགོ་ཟུག་སོང་སྟེ་མེ་ཟླ་བའི་ཚེས་17ནི་ཞག་ག་མཇུག་བསྡུ་བ་མཛད་ཅེས་ཨིན་ནོག། ལ་དྭགས་ལོག་ས་བའི་འདེམས་བསྐོའི་ཕི་ཡ་སྐོས་ཏེ་ཡོད་ཁན་ཨེགས་པེན་ཌི་ཅར་ཨོབ་ཛར་ཝར་ག་ཇེན་དྲ་སིང་ངི་འདེམས་བསྐོའི་འགྲན་བསྡུར་ལ་བཞེངས་ཏེ་ཡོད་ཁན་རེ་ལྟོས་པ་ཀུན་ནི་ཨེགས་པེན་ཌི་ཅར་རེ་ཇིས་ཊར་རི་གཟིགས་རྟོག་ལེན་ཅེས་སི་ཚོགས་པ་དང་པོ་རྫོང་དཔོན་ནི་ཀོན་ཕ་རེན་སི་ཧོལ་ལི་ནང་ང་བོད་ད་མཛད་དེ་ནོག། ཁོང་ངི་རེ་ལྟོས་པ་ཀུན་ནི་རེ་ཇིས་ཊར་ཀུན་ལ་གཟིགས་རྟོག་མཛད་དེ་འབྲེལ་ཡོད་ཨེ་ཇེན་ཀུན་ལ་རེ་ཇིས་ཊར་རི་ནང་ང་ཨེན་ཊྲི་ཅོ་ཅེས་སི་ཚིར་ཀ་ཀུན་ནི་སྐོར་ལ་གསལ་པོ་ཅོ་མཛད་དེ་ནོག། ཁོང་ངི་ཞག་ཞག་གི་ལྡན་ནི་ཀ་རེ་ལྟོས་པ་ཀུན་ནི་རེ་ཇིས་ཊར་རི་ནང་ང་ཨེན་ཊྲི་ཅོ་ཅེས་ཁག་ཅན་ཨིན་ཁན་ནི་སྐོར་ལ་ཤེས་གསལ་ལ་མཛད་དེ་ནོག། ཁོང་ངི་རེ་ལྟོས་པ་ཀུན་ལ་དཀའ་ལས་བྱུང་ཡོད་ན་ཁོང་དང་ཏེ་མན་ནི་ཁོང་ངི་ཨེ་ཀའུན་ཊིང་ནང་ང་ཐུག་གོས་མོལ་ཏེ་བསླབ་བྱ་གསལ་ལ་མཛད་དེ་ནོག། ལ་དྭགས་ལོག་ས་བའི་འདེམས་བསྐོའི་ཕི་ཡ་འདེམས་བསྐོའི་འགྲན་བསྡུར་ལ་བཞེངས་ཏེ་ཡོད་ཁན་ནི་རེ་ལྟོས་པ་ཀུན་ནི་འདེམས་བསྐོའི་ལས་འགུལ་ཧྲུལ་ལེན་ཡོད་ཁན་ནང་ཙོགས་ལ་འདེམས་བསྐོའི་ལས་ཁུངས་སི་ཕྱོགས་ནེ་འོས་ཤོག་སལ་ཁན་ནི་མི་མང་ཀུན་ནི་ནང་ང་འོས་ཤོག་སལ་ཅེས་ཁག་ཅན་ཨིན་ཁན་ནི་སྐོར་ལ་ཧ་གོ་ཀུན་སྤེལ་ལེན་ཞིག་གནང་ཨིན་ནོག། གླེ་རྫོང་ངི་ནང་ང་ས་ཆ་ཐག་རིང་ངི་ཡུལ་ཁག་མར་ཁ་དང་སྐུའི་ནང་ང་སིས་ཊེ་མེ་ཊིག་བོ་ཊར་ཨེ་ཇུ་ཀེ་ཤན་ཨི་ལེག་ཊོ་རལ་པར་ཊི་སི་པེ་ཤན་སུའིབ་བི་སྒྲིག་རིམ་གྲ་སྒྲིག་ཅོ་མཛད་དེ་ཨིན་ནོག། སྒྲིག་རིམ་མི་སྐབས་སུའིབ་ཌིས་ཊྲིག་ཨའི་ཀོན་སི་ཊེཊ་ཨའི་ཀོན་བསྟན་འཛིན་རྡོ་རྗེ་རྒྱབ་པ་དང་ཌིས་ཊྲིག་ནོ་ཌལ་ཨོ་ཕི་སར་ཏ་ཇ་མལ་ཨ་རེ་མི་མང་ས་ཀུན་ལ་འདེམས་ཤོག་སལ་ཅེས་ཁག་ཅན་ཨིན་ཁན་ནི་སྐོར་ལ་ཤད་ད་མཛད་དེ་ནོག། དྲ་སི་ནང་ང་མི་མང་ཀུན་ནི་ནང་ང་ཡོང་ཅེས་ཅན་ནི་ལོག་ས་བའི་འདེམས་བསྐོའི་ནང་ང་འདེམས་ཤོག་སལ་ཅེས་སི་ནང་ང་ཐུགས་ཤེས་ཁག་ཅན་ཨིན་ཁན་ནི་སྐོར་ལ་ཧ་གོ་སྤེལ་ཅེས་སི་ཕི་ཡ་ཨ་སིས་ཊེན་ཊ་རི་ཊར་ནིང་ཨོ་ཕི་སར་དྲ་སི་བི་ཤཱལ་ཨ་ཏྲི་སུའིབ་ཊིམ་ནང་ཟུང་འབྲེལ་ལ་ཧ་གོ་བཏང་ཅེས་སི་ལས་འགུལ་ཞིག་ཧྲུལ་ལ་མཛད་དེ་ནོག། ཨི་ཏུས་ཌིག་རི་ཀོ་ལེཇ་དྲ་སི་སློབ་སྤྱི་ཌོག་ཊར་ཨམ་ཇད་ཨ་ལིས་ཨི་ལས་འགུལ་ཧྲུལ་ལེན་ཡོད་ཁན་བོ་སྟོད་ད་མཛད་དེ་ཞིག། AERO བི་ཤཱལ་ཨ་ཏྲི་དང་སུའིབ་ཀར་གིལ་ལི་ཁག་ཁུར་པ་གུ་ལམ་ར་སུལ། ཌིག་རི་ཀོ་ལེཇ་དྲ་སི་སུའིབ་ཀོན་ཝེ་ནར་ཨ་སིས་ཊེན་ཊ་པྲོ་ཕེ་སར་ས་ཇཱད་ཧུ་སེན་དང་ཀོ་ལེཇ་ཨེམ་བེ་སེ་ཌར་ཤ་བ་ན་པར་ཝིན་ཀུན་ནིས་ལས་ཁག་ཀུན་ལ་སྟོད་ད་མཛད་དེ་ནོག། ཨི་སྒྲིག་རིམ་བོ་ཀོ་ལེཇ་ཀེམ་པས་སོ་མེ་ཀ་གྲ་སྒྲིག་ཅོ་མཛད་དེ་ནོག། དྲ་སི་ཌིག་རི་ཀོ་ལེཇ་ཕྱོགས་ནེ་ཕོརཐ་སེ་མི་སི་ཊར་རི་སློབ་ཕྲུག་ཀུན་ནི་ཕི་ཡ་ཉིན་གཅིག་གི་ཤེས་རྒྱ་སྤེལ་ཅེས་སི་ལྟ་སྐོར་ཞིག་གི་གྲ་སྒྲིག་ཅོ་མཛད་དེ་ནོག། ཌོག་ཊར་ཨིམ་ཏི་ཡཱዝ་ཧུ་སེན་དང་ཌོག་ཊར་མོ་ཧམ་མད་ཨ་ལི་ལམ་སྟོན་ནི་ནང་ང་སློབ་ཕྲུག་ཀུན་ནི་KVK ཀར་གིལ་ལི་གཟིགས་སྐོར་མཛད་དེ་ནོག། ཨི་ཏུས་ཌོག་ཊར་ཨ་ཁོན་མེ་དིས་སློབ་ཕྲུག་ཀུན་ལ་འབུ་ཚིགས་སད་ཅེས་སི་སྨན་བཀོལ་ཅེས་པོའི་བཞག་སྟེ་ཁྱད་ལེབ་ཁན་ནི་སྐོར་ལ་ཤད་ད་མཛད་དེ་ནོག། ཁོང་ངི་ཁོར་ཡུག་ནང་མཐུན་པའི་ས་ཞིང་བད་གེ་དེ་ཚིར་ཀའི་ཕི་ཡ་ཀེ་ནུ་པོ་ཌི་ཡམ་དང་ཨེ་མ་རེན་ཐོས་ཙོགས་ཀུན་བཀོལ་ཅེས་སི་ཀ་ཤུགས་རྒྱབ་པ་མཛད་དེ་ནོག། སྟིང་ནེ་སློབ་ཕྲུག་ཀུན་ནི་ཀར་གིལ་ལི་ཌིག་རི་ཀོ་ལེཇ་གཟིགས་སྐོར་ལ་ཁྱེར་ར་མཛད་དེ་ནོག། སློབ་ཕྲུག་ཀུན་ནི་ཨེ་སིས་ཊེན་ཊ་པྲོ་ཕེ་སར་རིན་ཆེན་ཨང་མོ་དང་ཌོག་ཊར་ཨག་བར་ཁཱན་ཀུན་ནི་ལམ་སྟོན་ནི་ནང་ང་ཀོ་ལེཇ་བོ་ཊ་ནི་དང་ཟོ་ལོ་ཇི་ལེབ་བོ་ཊ་རི་ཡང་མ་ཤ་རུམ་ལེབ་ཀུན་ནི་གཟིགས་སྐོར་མཛད་དེ་ནོག། ལྟ་སྐོར་རི་མཇུག་བསྡུས་ཀ་ཌོག་ཊར་སའིད་ཨ་ལི་ཤེས་སློབ་ཕྲུག་ཀུན་ལ་སེམས་སི་ཁམས་བདེ་དྲང་པོ་བོར་ཅེས་སི་ཕི་ཡ་སྐར་མ་10འི་རིང་སི་སྒོམ་རྒྱབ་ཅེས་སི་ཚིར་ཀ་ཀུན་ནི་སྐོར་ལ་ཤད་ད་མཛད་དེ་ནོག། ལྷན་རྒྱས་ཨིན་ན་ཀུན་ན་པོ་ཉིན་གུང་གནས་ཚུལ་ཀུན་ཐོན། ཕི་ཏོ་གནས་ཚུལ་ཀུན་ཉམ་པོ་ཡང་སྐྱར་མཇལ་ལེན། ཏེ་ཏེ་ཚུགས་པ་ང་དགོངས་པ་སལ་ལ་མཛད། ཇུ་ལེ།